ຮອດເປັນທີ່ລຽບຮ້ອຍແລ້ວພີ່ນ້ອງ. ນີ້ລໍຄິວເຂົ້າເດີພີ່ນ້ອງເອີຍ. ນີ້ໆ ເຖິງດ່ານໄທເປັນທີ່ລຽບຮ້ອຍແລ້ວຄັບ. ວົງວຽນໄດໂນເສົາແຄນ. ສິ່ງທີ່ປະຈຳມໍລະດົກຂອງຊາດລາວຄືແຄນເນາະພີ່ນ້ອງ. ຕອນນີ້ເຮົາກຳລັງເດີນທາງເຂົ້າໄປດ່ານເນາະພີ່ນ້ອງເນາະ, ຊິຂ້າມຝັ່ງໄທເນາະ, ຊິຂ້າມໄປຝັ່ງໄທເນາະພີ່ນ້ອງ. ຖະໜົນກະສອງເລນສວນກັບເນາະພີ່ນ້ອງເນາະ. ນີ້ ດຽວຖ້າເບິ່ງຖ້າຊົມນຳກັນເນາະພີ່ນ້ອງ. ຕອນນີ້ເຮົາກໍຮອດດ່ານແລ້ວເນາະພີ່ນ້ອງ, ດ່ານຝັ່ງລາວ. ຜູ້ໂດຍສານຮອດດ່ານລາວແລ້ວເດີຄັບ, ຕຽມໂຕລົງໄປຈັບບັດພາສະປອດເດີຄັບ. ກະເປົາເຄື່ອງຂອງທີ່ຖືຂຶ້ນມານຳບົນລົດ ຕອນລົງຈັບບັດເອົາລົງໄປນຳເດີຄັບ, ຫ້າມວາງຫຍັງໄວ້ບົນທີ່ນັ່ງເດີຄັບເດີ. ຈັບບັດພາສະປອດລຽບຮ້ອຍແລ້ວ ຂຶ້ນລົດໄດ້ເລີຍເດີຄັບ. ຕົວລົດປີ້ລົດເກັບໄວ້ກ່ອນນະຄັບ, ດຽວພະນັກງານຊິກວດຕົວກວດປີ້ອີກຮອບໜຶ່ງເດີຄັບ. ຮອດດ່ານລາວແລ້ວພີ່ນ້ອງ, ລົງຈັບບັດແລ້ວພີ່ນ້ອງ, ກ່ອນຊິຂ້າມໄປຝັ່ງໄທເນາະ. ນີ້ຄັບ ນີ້ເປັນຝັ່ງໄທເນາະພີ່ນ້ອງເນາະ, ດ່ານໄທ ຂ້າມມາຮອດແລ້ວພີ່ນ້ອງ. ເຫຼືອແຕ່ໄປ ບຂສ ນັ່ງລົດແລ້ວພີ່ນ້ອງເນາະ. ຈຳບັດຈຳຫຍັງເປັນທີ່ລຽບຮ້ອຍເນາະພີ່ນ້ອງເນາະ. ຢູ່ດ່ານໜອງ ມຸກດາຫານພີ່ນ້ອງ. ກຳລັງຈະອອກພີ່ນ້ອງ, ບໍ່ໄດ້ຖ່າຍໃຫ້ເບິ່ງເນາະ, ເພິ່ນບໍ່ໃຫ້ຖ່າຍເນາະພີ່ນ້ອງເນາະ, ຕອນເຮົາອອກມາເນາະ ເພິ່ນບໍ່ໃຫ້ຖ່າຍ. ນີ້ຄືສະພາບທີ່ລ່ຳລາຄິດເຖິງລູກນະຄັບ. ນີ້ ສາວລາວເອົາລູກມາຝາກໄວ້ກັບແມ່ ແຕ່ພໍກັບ ນ້ຳຕາໄຫຼສິຄັບ ທີເນີ້ຍ ຮ້ອງໄຫ້ຄິດເຖິງລູກ. ນີ້ກໍຄືລູກຊາຍຂອງເຂົາ ລູກຊາຍ ນີ້ຄືລູກຊາຍນີ້ ຄຸຍໂທລະສັບກັບແມ່ ແມ່ກໍຮ້ອງໄຫ້ເກັ່ງຈັງ ສ່ວນລູກໄມ່ຮ້ອງ. ສະພາບພີ່ນ້ອງເອີຍ ສະພາບນີ້. ຕອນນີ້ເຂົ້າ ບຂສ ເດີ ກຳລັງຊິເຂົ້າ ບຂສ ນະພີ່ນ້ອງ ໄປຊື້ຕົ໋ວລົດ ຂຶ້ນລົດແລ້ວ ນີ້ນະຄັບ. ເຈີກັນທີ່ ບຂສ ຄັບ. ນີ້ຄັບ ຖະໜົນເຂົ້າດ່ານກໍຈະປະມານນີ້ເນາະ ກໍເປັນວົງວຽນໃຫຍ່ ຖືວ່າຫຼູຫຼາ ຝັ່ງໄທເດ້ພີ່ນ້ອງເອີຍ ນີ້ ຝັ່ງໄທນະຄັບ ນີ້ຝັ່ງໄທ. ຂ້າມມາປະເທດໄທແລ້ວ ຖະໜົນຈະແມ່ນຫຼາຍເລນພີ່ນ້ອງເອີຍ ນະ. ໄມ່ເປັນໄລຈ້າ. ຈັກເສັ້ນໃດເປັນເສັ້ນໃດລະ ຄັນຖ້າຂ້າມມາປະເທດໄທແລ້ວ. ທຳງານເສັດແລ້ວເຫລອ? ນີ້ ສີ່ເລນ ຫ້າເລນກໍແມ່ນເຫັນ. ຂອງນ້ອງໂມ່ກັບນ້ອງໂຕ້ອະ ເທີເກັບໄວ້ໃນຕູ້ຂ້າງບົນໃຊ່ໄໝ? ຖ້າເບິ່ງຖ້າຊົມນຳກັນອີກພີ່ນ້ອງ ຮອດພຸ້ນ ບຂສ. ເບິ່ງຖະໜົນໄທພີ່ນ້ອງ ສີ່ເລນ ຫ້າເລນ. ເຂົາທຳໃຫ້ເຫັນຂະໜາດນັ້ນແລ້ວ. ກໍຈະເຫັນແຕ່ປະມານນີ້ເນາະພີ່ນ້ອງ. ນີ້ໆໆ ຖະໜົນປະເທດເພິ່ນ ປະເທດໄທ. ຫຼາຍຄັກຫຼາຍແນ່ ຫຼາຍເລນເນາະ. ນີ້ຄັບ ຖ ປະເທດໄທກໍຈະມີໄຟແດງແບບນີ້ນະຄັບ ລົດຈອດຕິດ. ປະເທດລາວບໍ່ມີເດີພີ່ນ້ອງ. ເວັ້ນໄລຍະຫ່າງເອົາເນາະ ເບິ່ງໜຸ່ມ ເບິ່ງຫັ້ນເບິ່ງນີ້ເອົາ ກະຂ້າມໄປໄດ້ເລີຍເນາະ. ແຕ່ນີ້ເພິ່ນມີຕິດໄຟແດງເດີພີ່ນ້ອງ ຢູ່ບ້ານເຮົາບໍ່ມີເນາະແບບນີ້. ຖະໜົນບ້ານເພິ່ນເນາະ. ຕອນນີ້ເຮົາກະຈ້ຳໜັງສືເປັນທີ່ຮຽບຮ້ອຍແລ້ວເນາະພີ່ນ້ອງ ກະຂຶ້ນມາລົດແລ້ວເນາະ. ເພິ່ນບໍ່ໃຫ້ຖ່າຍຮູບເນາະຕອນ ທີ່ເຫຼືອເຮົາກະຂ້າມໄປຝັ່ງໄທເນາະ ບາດນີ້ເນາະ ຂ້າມຝັ່ງໄທພຸ້ນແຫຼະພີ່ນ້ອງເອີຍ. ນີ້ຄືດ່ານລາວເນາະ ເຫຼືອອີກດ່ານໄທເນາະ ກະຈະຂ້າມແມ່ນ້ຳໂຂງໄປ ກະຈະເປັນຝັ່ງໄທແລ້ວເນາະພີ່ນ້ອງ. ມຸກດາຫານ ສະຫວັນນະເຂດເດີພີ່ນ້ອງເອີຍ. ນີ້ເຈີກັນພີ່ນ້ອງເອີຍ ຖ້າຕິດຕາມຮັບຊົມນຳກັນນະພີ່ນ້ອງ. ອອກແລ້ວພີ່ນ້ອງເອີຍ ນີ້ລົດເລື່ອນອອກແລ້ວນີ້ ຖ້າເບິ່ງຖ້າຊົມນຳກັນພີ່ນ້ອງ. ດ່ານໄທ ບາດທີນີ້ພີ່ນ້ອງເອີຍ ຂ້າມແມ່ນ້ຳໂຂງໄວໆໆ ພຸ້ນແຫຼະເນາະ. ລາກ່ອນເດີບ້ານເຮົາ ປີໜ້າຄ່ອຍວ່າເຈີກັນໃໝ່ເນາະ ກັບປະເທດໄທເໝືອນເດີມພີ່ນ້ອງເອີຍ. ບ້ານຫຼັງທີສອງກໍຄືປະເທດໄທນີ້ລະພີ່ນ້ອງ. ກັບໄປສູ່ງານ ກັບໄປເລີ່ມຕົ້ນໃໝ່ອີກທີໜຶ່ງ ຫາເງິນໃໝ່ ເງິນເບິດພີ່ນ້ອງເອີຍ. ມາກະໃຊ້ເງິນຫຼາຍເນາະ ຄ່າໃຊ້ຈ່າຍກະຫຼາຍເນາະພີ່ນ້ອງ. ຕ້ອງສູ້ໃໝ່ ເລີ່ມຕົ້ນໃໝ່. ຂອບຄຸນພີ່ໆ ນ້າໆ ທຸກທ່ານເດີ ທີ່ຍັງຖາມຫາວ່າບ່າວສົມໝາຍກັບມາຢູ່ບໍ່ເນາະ. ກັບເນາະພີ່ນ້ອງ ມື້ນີ້ວັນທີ 8 ເນາະ ບ່າວສົມໝາຍເດີນທາງກັບປະເທດໄທເນາະພີ່ນ້ອງ. ນີ້ ຕອນນີ້ກຳລັງຂຶ້ນສະພານແລ້ວເນາະພີ່ນ້ອງ. ນີ້ ສະພານໄທລາວ ມຸກດາຫານ ສະຫວັນນະເຂດນີ້ພີ່ນ້ອງ. ໂອ້ ພຸ້ນພີ່ນ້ອງ ເບິ່ງວິວ ເບິ່ງວິວນຳກັນເດີພຸ້ນ. ນີ້ ແມ່ນ້ຳໂຂງນີ້ພີ່ນ້ອງ ສອງຝັ່ງໄທລາວ. ເຂົາວ່າໄທລາວຄືພີ່ນ້ອງກັນເດີພີ່ນ້ອງເອີຍນີ້ເນາະ. ຮັກແພງຄືຈັ່ງເຂົ້າໜຽວປັ້ນໃໝ່ໆ ນີ້ພີ່ນ້ອງ. ໂອ້ ຂ້າມມາບ້ານ ເນັດກໍໃຊ້ບໍ່ໄດ້ພີ່ນ້ອງ. ນີ້ເນາະ ຮອດສະພານເປັນທີ່ຮຽບຮ້ອຍເນາະພີ່ນ້ອງ. ຍາມເຊົ້າໆ ພີ່ນ້ອງເອີຍ. ຄິດຮອດເອົາລູກຊາຍກັບມາໄວ້ຢູ່ບ້ານເນາະພີ່ນ້ອງ. ຂົວມິດຕະພາບໄທລາວ ນີ້ກໍຈະເປັນຝັ່ງໄທແລ້ວເນາະພີ່ນ້ອງເນາະ. ທຸງຊາດຄືຫົວໃຈຂອງຄົນໄທເລີຍ ສັນຍະລັກຂອງຄວາມເປັນໄທ. ນີ້ພີ່ນ້ອງ ຖ້າຕິດຕາມຮັບຊົມນຳກັນອີກພີ່ນ້ອງເອີຍ. ພຸ້ນ ທາງພຸ້ນກໍຈະ ວິວກໍຈະສວຍງາມເນາະພີ່ນ້ອງ. ຍາມເຊົ້າໆ ກໍບໍ່ເຊົ້າແລ້ວ ນັ້ນ 9 ໂມງ 10 ໂມງ 11 ໂມງແລ້ວນີ້. ນີ້ຝັ່ງໄທເປັນທີ່ຮຽບຮ້ອຍພີ່ນ້ອງ. ໂອ້ ສະຫວັດດີຄັບຜົມ ສະຫວັດດີຄັບຝັ່ງໄທ. ເຖິງຝັ່ງໄທແລ້ວເດີພີ່ນ້ອງນີ້. ຂ້າມແມ່ນ້ຳໂຂງເປັນທີ່ຮຽບຮ້ອຍ. ບັນຍາກາດຝັ່ງພຸ້ນກັບຝັ່ງພີ້ເນາະ ຢູ່ແຖວໜ້າດ່ານກໍຈະຄ້າຍໆກັນເນາະພີ່ນ້ອງເນາະ. ນີ້ຄືບ້ານເຮົາເລີຍນີ້ ມີທົ່ງໄຮ່ທົ່ງນາ ມີບ້ານມີຊ່ອງຫຼັງເລັກໆນ້ອຍໆນີ້ເນາະ. ເບິ່ງພຸ້ນ ສິນຄ້າໄທນຳເຂົ້າປະເທດລາວ ພີ່ນ້ອງເອີຍ. ຜູ້ໂດຍສານຮອດດ່ານໄທແລ້ວເດີຄັບ ຕຽມໂຕລົງໄປຈັບບັດພາສະປອດເດີຄັບ. ກະເປົາເຄື່ອງຂອງທີ່ຖືເຂົ້າມານຳບົນລົດ ແລ້ວກໍຢູ່ຕູ້ໃຕ້ທ້ອງລົດ ເອົາເຄື່ອງເອົາຂອງລົງໄປນຳເດີຄັບ ເອົາໄປເຂົ້າເຄື່ອງສະແກນໃຫ້ເຈົ້າໜ້າທີ່ເພິ່ນຕວດເດີຄັບ. ຄັບ. ຜູ້ໂດຍສານຄົນໃດເຮັດບັດຂາວ ເຈ້ຍຂາວມາຈາກຝັ່ງລາວ ລົງຈາກລົດແລ້ວ ຍ່າງໄປທາງຂວາມື ໄປຕູ້ເບີ 4 ກໍໄດ້ຄັບ. ສ່ວນພາສະປອດຄົນໄທ ບັດຂາວຄົນໄທ ລົງຈາກລົດແລ້ວ ຕົງຂຶ້ນໄປເທິງຕຶກ ຈັບບັດອອກເລີຍເດີຄັບ. ພາສະປອດຄົນລາວເດີຄັບ ລົງທະບຽນ QR code ຕົງບັນໄດທາງຂຶ້ນກ່ອນເດີຄັບ. ສ່ວນຜູ້ໂດຍສານຄົນໃດທີ່ວ່າລົງທະບຽນມາແລ້ວ ເອົາຂໍ້ມູນ ເອົາຫຼັກຖານໃຫ້ເຈົ້າໜ້າທີ່ເພິ່ນເບິ່ງເດີຄັບ. ສຳລັບຜູ້ໂດຍສານຄົນໃດທີ່ຊິເຂົ້າ ບຂສ ມຸກ ຈ້ຳບັດຮຽບຮ້ອຍແລ້ວ ຂຶ້ນລົດໄດ້ເລີຍເດີຄັບ. ຕົ໋ວລົດ ປີ້ລົດໃຫ້ເກັບໄວ້ກ່ອນ ເປັນທີ່ຮຽບຮ້ອຍ ພີ່ນ້ອງເອີຍ. ດຽວພະນັກງານຊິຕວດຕົ໋ວຕວດປີ້ອີກຮອບໜຶ່ງຢູ່ເດີຄັບ. ຖ້າຕິດຕາມຮັບຊົມນຳກັນພີ່ນ້ອງ. ຮອດເປັນທີ່ຮຽບຮ້ອຍແລ້ວພີ່ນ້ອງ ນີ້ລໍຄິວເຂົ້າເດີພີ່ນ້ອງເອີຍ. ນີ້ໆໆ ເຖິງດ່ານໄທເປັນທີ່ຮຽບຮ້ອຍແລ້ວຄັບ.